想念你了，想念你了。我把面的弄掉。好吧的你不要。猪玩吧别人啊，这都那带不住猪玩吧。玩猪吧。玩猪吧。猪哦，这块那你不要了。三年了，没得了，最高了。完，最高了，你说这都啥地方？我他妈都不知道，这个都不知道，好难哦。猪哦吧，三年了，龙啊，可得了呢，龙啊，你牛啊，吃猪骨龙啊，吃猪牛牛的呢。猪哦吧，加吧的，你加多少的？这手工包完了，他没手，他都一边接着呢。three two 吧，不继续，不接了。three two 吧，two three 吧。3 or 4 都晒他那边，顶背他嘞，背那边搭钱，白草鱼都炸了那边，十八点呢背那边那边，哈哈。高马嘞背那边米家的，高马那边来十的，不差不多。派3了去。高马嘞，背那。就是那那龙骨来着，对呀对呀对呀，是3吧？哎，对呀，也出了。7-3就在那，啊，多三百，那六块钱，7-3吧。高那边，那边往塞进这种米多那边。哎，这里出来呢，这边来呢，新买的贵些吧？哎，这里吧。哎，这里吧。哎呀，这个，这个，这个。哎，这里吧。3-8 3-8 7-8
ောင်းပါလေ83ပါအတွက်တို့စားပါဘာကောင်းပါလေကောင်းပါလေဗျာချမ်းကြင်းရဲ့ဖြတ်ချင်းရလေတကယ်ကောင်းတယ်ဗျာ38ပါအတွက်တင်လာတယ်ပိုက်ပေါ်ရောက်တယ်ဗျ။ဟိုးဟိုးအိတ်ဖြစ်သွားပြီ။ဒါလာလေတက်ချင်းချင်းလုံးကိုလွဲသွားတယ်ဗျ။ဟောင်းပါလေနေကဘွန်ပါတော့ပေါက်ပါလေနော်ဖတ်အိတ်ပါဗျ။ဒီမျိုးဆက်ပဲဒေါက်တာတလုံးပေါက်သွားတယ်ဗျ။ကောင်းတယ်ဗျာ။ကွာလေးပေါ်တင်ပြီးတော့ไฟเสียดิเนี่ยตัดฉะตัวเลยเนี่ย85ครับตัวซะได้ทูทําเลยครับตัวก็ต้องมาเอาไปเนาะ85ชุดก่อนเนาะตัวก็มาแล้ว85ครับโอเคครับทําดูครับကောင်းပါပါကောင်းပါလေညာချမ်းသာကိုယ်တကယ်ကောင်းပါလေဗျသူခဏပြောနေတော့တကယ်ပုံပြီးရိုက်တယ်ဟုတ်ကောင်းတယ်မဟုတ်ရင်းနဲ့မတုံးဘူးလေဖြစ်တယ်ရဲလူမိုးတို့ဘာဆိုလားတို့ဝေးသွားတယ်ဗျာဝေးသွားတယ်ဗျာနော်စစ်လိုင်းဖြစ်သွားပြီနော်ချမ်းသာကိုအမှတ်တတ်ပါတော့စစ်လိုင်းပါသူကြုံရင်ဖတ်ကောင်းပါလေဗျာအတွက်ကတင်ချင်းနဲ့ခနာတဲ့တချင်းနဲ့တွဲလုံးကတော့တကယ်ကောင်းတယ်ဗျာအော်မာနော်လက်ပါလေနေမျိုးကမနက်ကဆော့တဲ့နှစ်ပွဲနဲ့မတူတော့ဘူးဗျတပွဲနဲ့တပွဲပိုပြီးတည်ငြိမ်လာတယ်လို့မြင်မိတယ်မနက်ကပီချေးတို့နဲ့ဆော့တော့ကဒီလိုပုံစံမဟုတ်ဘူးဗျနေမျိုးအောင်အခြေကနိုင်စလားတကယ်လည်းတော့ဘူးစင်ချင်းကမှလားကိုကြီးနိုင်စပါနိုင်စပါစစ်နိုင်ပါလားဘူးစင်ရှင်းကမှာဘူးဘူးစင်ရှင်းပထမပွဲကအတွက်ခင်ဗျားတို့ချုံးတာနိုင်စစ်ပါကောင်းပါလေကိုချမ်းကြီးတကယ်ကောင်းပါလေဗျာတချင်းရတော့ညတော့တကယ်ဟုတ်ကဲ့ကောင်းပါလေဗျာတွတ်တင်ထားတယ်ဆင်းလာတယ်ကောင်းပါလေဗျာနော်ဆင်းလာတယ်လည်းတစ်လုံးဆိုတစ်လုံးကြိကြတိကြတယ်တချင်းနဲ့ဖတ်သွားပြီဗျာအတွက်ဆယ်သွားတယ်ဆင်းလာတယ်ဖတ်ခဲ့တယ်ဗျာကျိတ်တည်ပါလေဗျာမှတ်တယ်နော်ဒါစစ်ပါโอ้เลเวอร์ซิปิดไปเวลาเนี่ยขัดจ้องๆเนี่ยกองน่ะขาดเปลี่ยนไปเวลาจ้องตัวสิผิดตัวไปเนี่ยแค่ไหนน้องอ่ะ6หมัดตลอดอ่ะ12หมัดป่ะเนี่ยဟုတ်စစ်ဖြစ်တာဟဲ့လားဟုတ်တယ်ဟုတ်စစ်ဟုတ်စစ်ဖြစ်တာနော်ခင်လာရဲ့အတွက်တို့မင်းမဲဆာလက်မရပါဘူးနော်ကောင်းပါပဲမြည်ပြီးသွားတယ်မြည်ပြလာတယ်အဲမြည်ပြီးသွားမြည်ပြီးသွားကောင်းပါကောင်းတယ်ဗျာမြည်မျိုးအောင်ဆယ်ချင်းခြေသားလေးနဲ့တလုံးတက်သွားတယ်ဗျာမြည်မျိုးအောင်ဆုံးမပြေရဘူးကောင်းပါနော်
好事吧，过春节不听话不，我们就别来了，受害了，喏，刚出个包，好事，别多余，安排那个喏，啊，不要了，刚出个被人打伤了，好事吧。 好事吧，好事吧，好事吧，好事吧。 好事吧，哦，这个高呢，别，穿这裤啊，这个脚鞋高呢，别。 好事吧，好事吧，外边都别拿的，好吧，别，餐厅都超模吧，别，是好吧？好吧，你那别拿的，塞了好撇的，喏，今年你我那到我那塞了好吧。 高那边，你没有？七家那里的，三家那里的，高小谷站那边。还有跑皮的，别来呀！说过的，那我来就听了，就这样，就这么来，就这么来。好，一把。 哎，好吧。哎，好吧。你话比你多。搞嘛嘞？几毛钱头？哪一号撇到？哪一号撇到一家？哪一号撇到一家？哪一号撇到一家？ 好，来吧，别拿的，啥子吧？高那边，高那边，高那边，参加一百年后再接着的时候，多低的边？哦，恁那里吧，别，我一坐那嘞。 高嘛那边，三百的哈，三百个，三千二六个，这开我表弟他们住那边，这开高嘛那边。
ဟုတ်နိုင်ပါဗျာဟုတ်နိုင်ပါဗျကြည့်ပါဗျာ။ငါဟုတ်ပါဗျာ။နေနေတာပဲဗျာ။ပိုက်ပုံမှာ။ဆင်းလုံးမှာ။ GPS ထည့်ပြီးမြားထောင်သလားတော့ကောင်းမရဘူး။တလုံးပေါက်သွားပြီဗျာ။နေမျိုးတလုံးစပေါက်သွားပြီဗျာ။လက်ဟုတ်ဗျာ။လက်ဟုတ်ဖြစ်တယ်နော်။ချန်နီမှာလိုက်လာပြီဗျာ။ကောင်းသွားပြီ။ level 2နဲ့ level 2နဲ့ကောင်းနေဗျာ။ဆယ်ကျင်းတက်တော်ပြန်ပြီဗျာ။ဟုတ်လက်ပါ။ဟုတ်ပါကျတို့စားပြပါဘာလဲဘာလို့ပဲကြည့်ပါဦးထောင်းတော့ခေါင်းတော့โอ้ဟုတ်ပါလူကြီးကဒီကောင်းတယ်လာဟုတ်ပါခေါင်းတော့တော့နော်ဟုတ်ပါဘာလို့ကောင်းလဲဟုတ်လက်ပါဟုတ်မှာចောင်းထိုင်နေတယ်ဗျအတွတ်တို့ဟုတ်မှာចောင်းထိုင်နေတယ်ဗျเป็นอะไรซะเป็ดจ้องโทรทาเลยว่ะโอ้ล่ะหอบาฉันเนี่ยตะลงทุบพี่มีสัวเนี่ยชิ้นลงป้ายปုံมาเว้ยไล่ชาเว้ยตะช้าเนี่ยเอาชาเสียไม่รู้เว้ยเลยเมียวเว้ยเล็กก็เลยตะเกโอ้จิ้งตีเลยเว้ยหอบละบาก้องเนี่ยยันนี่ก็ชูเอาเนี่ยควายควายเนาะอตุตุควายยောက်ทัวบีเปียจ้องถ่ายนี่แหละอมัดกานี่มาอกูตะมัดตัดทัวบีเปียควายဆိုရဲ့အရာတော့ယောက်သွားပြီဗျာအဲ့ဒါပဲเนาะကောင်းပါလေကြည့်ပါဦးမျိုးရအောင်ဟိုပြီးဆုံးပါเนาะပြီးဆုံးသွားပါပြီဗျာပြီးဆုံးသွားပါပြီဗျာပင်လာတော့ကောင်းချုပ်ပိတ်ခံစားပြန်မှာပြန်နေအနေ